በስመ አብ ወወልድ ወመንፈስ ቅዱስ አሐዱ አምላክ። ጸሎት ሶበ ትሠይሞ ለጻሕል ወትብል እግዚአብሔር አምላክነ አኃዜ ኩሉ አቡሁ ለእግዚእነ ወአምላክነ ወመድኃኒነ ኢየሱስ ክርስቶስ ዘአቀማ ለቤተ ክርስቲያኑ በንጽሕ ወለካህናት ወለንዋየ ቅድሳት። ኦ አብ ኄር ናስተበቍዕ እምነ ኂሩትከ። ኦ መፍቀሬ ሰብእ አርኢ ገጸከ ላዕሌነ ወባርከነ ወባርካ ለዛቲ ጻሕል ለሥርዓት ወለንጽሕ ይግበሩ ዲቤሃ ሥጋሁ ቅዱሰ ለዋሕድ ወልድከ ኢየሱስ ክርስቶስ ከመ ትኩን ዛቲ ጻሕል ጻሕለ ቅድሳት ወጻሕለ መድኃኒት ወይንበር ዲቤሃ ሥጋሁ ቅዱስ ለዋሕድ ወልድከ ኢየሱስ ክርስቶስ ለስርየተ ኃጢአት እንተ እምኀቤሁ ለወልድከ ዋሕድ አሜን። ወይንሣእ ካህን ሜሮነ ወይግብኦ ለጻሕል ኀበ አርባዕቱ ገጽ በትእምርተ መስቀል እንተ ውስጡ ወዐውዱ ወይበል። እግዚአብሔር አምላክነ አንተ አንጽሕ ዘንተ ሢመተ ወኅረዮ ለመድኃኒተ ኩሉ ዓለም ወባርክ ዘንተ ጻሕለ አሜን። በስመ አብ ወወልድ ወመንፈስ ቅዱስ። በጽዋዕሂ ወበዕርፈ መስቀል ወበአልባስ ከመዝ ግበር። ጸሎት ሶበ ትሠይሞ ለጽዋዕ ቅዱስ ወትብል። እግዚአብሔር አምላክነ አቡሁ ለእግዚእነ ወመድኃኒነ ኢየሱስ ክርስቶስ ዘኀረዮ ለአሮን ካህን ወአቀሞ ማእከለ ጉባኤ ማኅበር በደብተራ ስምዕ ወረሰዮ ከመ ይፈጽም ቅድሳቶ ኀበ መቅደሱ እንተ ይእቲ ቅድስተ ቅዱሳን ንስእል ወናስተበቍዕ ኀቤከ ኦ መፍቀሬ ሰብእ ባርኮ ለዝንቱ ጽዋዕ ወምልኦ ደመ ንጹሐ ከመ ይኩን ላዕሌሁ ነቅዐ ሕይወት ደም ቅዱስ ዘውሕዘ በእንቲአነ እምገቦሁ ለወልድከ እግዚእነ ኢየሱስ ክርስቶስ በላዕለ ዕፀ መስቀል ቅዱስ እንተ በላዕሌሁ ተሰቅለ ከመ ይረስየነ ድልዋነ በደሙ ለስርየተ ኃጢአት እግዚእነ ወአምላክነ ወመድኃኒነ ኢየሱስ ክርስቶስ ዘሎቱ ስብሐት ለዓለመ ዓለም። ባርኮ ወቀድሶ ወአንጽሖ ለዝንቱ ጽዋዕ ኅሩይ ከመ ይኩን ጽዋዐ ቅዱሰ አሜን። ጸሎት ሶበ ትሠይሞ ለዕርፈ መስቀል ወትብል። እግዚአብሔር አምላክነ አኃዜ ኩሉ አቡሁ ለእግዚእነ ወመድኃኒነ ኢየሱስ ክርስቶስ። ንስእል ወናስተበቍዕ ኂሩተ ሠናያቲከ ኦ መፍቀሬ ሰብእ ዘኀረይኮ ለእስጢፋኖስ ወረሰይኮ ላእከ ለካህናት እንተ እምኀቤሆሙ ለሐዋርያት ንጹሐን ከመ ይግበር መልእክተ ለአሕዛብ ወይእዜኒ ግበር እዴከ ላዕለ ዛቲ ዕርፈ መስቀል ቅድስት ዘለከ ባርካ ወቀድሳ ወሀባ ኃይለ በከመ ወሀብካ ለጕጠት እንተ ሱራፊ ከመ ይትለአኩ ባቲ እንተ እምኀበ መላእክት ቅዱሳን እለ ይቄድስዎ ከመ ንቁም በርትዕ ወበንጽሕ ፍጹመ ቅድመ ወልድከ እንቲአከ ቅድሳተ በአብኦተ አፈ አግብርቲከ በአፈ ኢሳይያስ ነቢይ ዘአንጻሕኮ ከናፍሪሁ። ወበእንተዝ ንስእል ወናስተበቍዕ ኂሩተ ሠናያቲከ ኦ መፍቀሬ ሰብእ። ባርካ ለዛቲ ዕርፈ መስቀል ቅድስት ወአንጽሓ ወምልኣ ደመ ክቡረ ከመ ትኩን ንዋየ ኅሩየ ወንጹሐ ለሰትየ ደመ ወልድከ ዋሕድ ዘሎቱ ክብር ወስብሐት አሜን። ወምልኣ ኃይለ ወረስያ ኅሪተ ወአንጽሓ ለዛቲ መካን አሜን። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም አሜን።